ዲብ ህሌኩም ሰላመትነ ትከበቶ ሓይሳም ወሓይሳት መታቅብለትና፣ እግል ዮም 21 ሰብተምበር ሰነት 2022 ለአዳለ አክባር እግል ንቀድም እግልኩም ቱ። ከሰልፍ አርእስ አክባር። ዮም እበ ገብአ ናይ ላቦራቶሪ ፈሑሳት ክልኦት መዋጥን ኮሮና ቫይረስ ክም ጸንሐቶም ተሐበራ። ዮም ዲብ እስብዳልየት ዐዲ ቀይሕ እበ ዲብ አስመራ ፓላስ ወዐላ ጣወሮት ድንሽ ገብእ ሀላ። ዲብ እስብዳልየት ዐዲ ቀይሕ ላትበነ ዘመናይ መሻቀዪ ወአድውየት ከደማት ሳፊ እግል ልትሀየብ ሰዳ። እስራኤል ምስል ልብናን ዲብ ሸፍ ሐዲስ እግል ኢትቴ ልትፈረህ ሀላ። ቅያስ መትባዳል ተጃረት ቻይና ወኢራን ዐቦት አርአ። ብሪጣንያ ዩክሬን ለተህይባ ሰዳይት ዐስከርየት ክምሰል ተአዘይዳ ሐበረት። መርሐባ ብኩም። ዮም እበ ገብአ ናይ ላቦራቶሪ ፍሑሳት ዲብ አቅሊም ምግብ ክልኦት መዋጥን ኮሮና ቫይረስ ክምሰል ጸንሐ ዲቦም ተአከዳ። እሎም ህዬ ኦሮት ምን ፐራዲዞ ወኦሮት ህዬ ምን ዔለ በርዕድ ዲብ ገብኦ። እብ አሳስ እሊ ዓም ዕልብና ኮሮና ቫይረስ ለረክበዮም መዋጥኒን አስከ ዮመቴ 10,168 ባጽሕ ሀላ። 10,058 ምን እሎም እንደ ሐየው ለሳርሐው፣ 103 ለአትወፈው፣ ሰብዕ ህዬ አስክ እለ ሐን መራዐየት ዲብ እስብዳልያት ለህለው ቶም። ውዛረት ዓፍየት 21 ሰብተምበር ሰነት 2022። ወጠንያይ ወዕላ ሩእየት ሐቴ ወላትመቃርሐ ዐመል እግል ዳይም ወጀዶት ዘሪእ ድንሽ ዲብ ሐንቴላ ትብል ስቅራት፣ ዮም 21 ሰብተምበር ዲብ አስመራ ሆቴል አስመራ ፓላስ ገብአ። ተፋሲሉ ከልሹም መሐመድ እግል ትቀድሞ እግልናቱ። ወጠንያይ ወዕላ ሩእየት ሐቴ ወላትመቃርሐ ዐመል እግል ዳይም ወጀዶት ዘርእ ድንሽ እት ሐንቴ ለትብል ስቅራት፣ እት ዮም 21 ሰብተምበር እት አስመራ ሆቴል አስመራ ፓላስ ከሰተ። እትሊ እግል ክልኤ አምዕል ለለአተላሌ ወጠንያይ ወዕላ፣ እድንያይ መርከዝ ድንሽ፣ መነዘመት ብሑስ ሐርስ እት ምግባይ ወቀር አፍሪቃ፣ መአሰሰት ብሑስ ወአትባዝሖት ድንሽ አየርላንድ፣ በዐል ሰልጠት ብሑስ ሐርስ ወነብረ አየርላንድ፣ ወጠንያይት መአሰሰት ብሑስ ሐርስ ተንዛንያ፣ መአሰሰት መተንካብ እት ኖስ አፍሪቃ ወመነዘማት ቪታ ለሸምሎ 11 መሻርከት ናይ እድንያይ መአሰሳት ሓድራም ሀለው። ምዲር ወጠንያይ መርከዝ ብሑስ ሐርስ ሐልሐሌ አሰይድ ጸጋይ ብርሃኔ እተ አስመዐ ከሊመት መክሰቲ፣ ሀደፍ ናይላ እብ ነውዕየቱ ብክር ላቱ ወዕላ፣ ኤረትርያ ዲብ አፍረዮት ወጂብ ዘርእ ድንሽ ለባ ተጃርብ እግል ተሓኬ ወፈርያት ዘርእ ድንሽ ወጂብ እት አውል ወአውለት እግል ታየኖት ወአስክ እላ እት ዐድና ለኢበይአ ጅንስ ድንሽ እግል ተአቴ ክምሰልሁመ፣ ምን ሰብ ሽርከት ወብዕዳም ድወል ተጃርብ እግል ልትረከብ ክምሰልቱ አፍሀመ። እተ ወዕላ፣ መጃል ሐርስ እት ኤረትርያ እብ ዓመት፣ አህምየት ደረጀት ወኖዕየት ድንሽ ህዬ እብ ፍንቱይ፣ ባልዒን ድንሽ ወአግቡይ መራቀበቶም፣ አትባዝሖት ዘርእ ድንሽ እት ላቦራቶሪ፣ ወጠንያይ ስትራቴጅያይ መርከዝ ድንሽ አየርላንድ ወናይ አትባዝሖት ዘርእ ወተጃርቡ፣ ክምሰልሁመ ዘርእ ድንሽ ተእሲሩ ወተሐድያቱ እት ሐርስ ዲብ ኬንያ ወመንጠቀት ቀር አፍሪቃ ለከስስ ውራቅ ቀደመ። መመቅረሓይ ውሕደት ብሑስ ሐምለ ወፈዋክህ ሻብ መድሃኔ መሓሪ እግል ኤሪና ዲብ ሀበየ ሐብሬ፣ ለእትሊ ወዕላ እግል ልትበጸሕ ልትሐዘ ለሀለ ሀደፍ፣ ብርኩት እተይ ለለህይብ ዘርእ ወሕማማት ለልክል ዘርእ ድንሽ እት ሐረስቶት ወዝዖት፣ እብ ደረጀት ወጠን ህዬ ወጀዶት ዘርእ ድንሽ እግል አድመኖት ንዛም ድቁብ እግል ልትበኔ ክምሰልቱ እት ሸሬሕ፣ ኤረትርያ እትሊ መጃል እሊ ምስል ናይ መንጠቀት ወእድንያይ ሰብ ሽርከት ትሸቄ ክምሰል ህሌት አብርሃ። እትሊ ወዕላ 11 ወረቀት እብ ወጠንያይ መአሰሳት፣ አርበዕ ህዬ እብ እድንያይ መሻርከት እግል ልትቀደም ቱ። ዮም ዓመት እት እስብዳልየት ዐዲ ቀይሕ ለትበና ዘመናይ መሻቀዪ ወአድውየት ከደማት ካፊ እንደ አድመና፣ እግል መትነፍዐት ምን ጅንሰት ወተካሊፍ ማል ክምሰል ባልሐዮም ሸርሐ። ተፋሲል እሊ ከበርመ ሓምድ አቡበከር እግል ልቀድሞ እግልናቱ። ዮም ዓመት እት እስብዳልየት ዐዲ ቀይሕ ለትበና ዘመናይ መሻቀይ ወአድውየት ከደማት ካፊ እንደ አድመና እግል መትነፈዐት ምን ጅርሰት ወተካሊፍ ማል ክምሰል ባለሐዮም ሸርሐ። ሜዲካል ዳይሬክተር ናይለ እስብዳልየት ዶክቶር ጸገዘአብ ክፍለዝጊ እግል ኤሪና እት ሀበየ ሐብሬ፣ ለእብ ገበይ ውዛረት ዓፍየት ርኩብ ለህለ አላት መሻቀይ ዐመልያት፣ ፍሑሳት ናይ ደም ኬሚስትሪ፣ እት ከደማት ዓሉቅ ለልውዕል ሐፋነት ለልሀይብ ማሽናት፣ ጀሃዝ ተክዲር ክምሰሌሁመ መርመራ ሕማም ሱከሪ ወብዕድ ክምሰል ሸምል ወደሐ። እብ አሳስ እሊ ምስል ናይ ደዓም እት ልትርኤ ከደማት ሕርስ ምን 25 አስክ 72 ምእታይት፣ ከደማት ዐመልያት ምን 7 አስክ 12 ምእታይት፣ መታበዐት ቀደም ውላደት ምን 58 አስክ 84 ምእታይት፣ ከደማት ቅስም ናይላ ለለትቀባብሎ ሐማይም ህዬ ምን 47 አስክ 50 ምእታይት ዘይድ እት ሀላ፣ ከደማት ፍድኢት ህዬ 100 ምእታይት ክምሰል ሀለ ሐበረ። ዶክቶር ጸገዘአብ እብ ተረቱ፣ ርክብት ለህሌት ፍገሪት ክምሰል አሳስ እንደ ትነፈዕነ እበ፣ እግል ዝያድ ዐውተ እግል ንሽቄ ለአበረ መባኒ ወብንየት ተሕትየት አሳናይ እግል ልግበእ እሉ፣ ጭብ ቁረፍ ህዬ ሕሉል እግል ልትባሰር እሉ ትፋና። መስኡል ቅስም ራድዮሎጂ አሰይድ ከሰተ ገብረሂወት እብ ተረቱ፣ ምስል ወጀዶት ዘመናይ መሻቀይ አስክ አስመረ ገብእ ለዐለ ግያስ እንደ ተርፈ፣ መትነፈዐት ለለትሐዝዮም ከደማት ምን ቅሩብ ረክቦ ክምሰል ሀለውመ ወደሐ። ብዕዳም ሰብ ምህነት ዓፍየት እተ ሀበው አራእ፣ ገሌ መሻቀይ ምን ክድመት በረ ጋብእ ሰበት ዐላ፣ ለልትሀየብ ዐለ ከደማት ሕዱድ ክም ዐላ እት ፈቅዶ፣ ካፊ አድውየትመ ውጁድ ሰበት ሀለ ለለተግነዕ ከደማት ልሰርገል ክምሰል ሀለ አከደው። እስብዳልየት ዐዲ ቀይሕ ምን ሙዲርያት ዐዲ ቀይሕ፣ ሰንዐፌ፣ ማይ ዐይኒ፣ ጸሮና፣ ፈሮ ወገሌ ክፋል ሙዲርየት ሰገነይቲ ምኑ ለመጸው ምዋጥኒን እግሎም ክድመት ተሀየብ። እብ መናሰበት ዝክረት 30 ሰነት መትአሳስ ፍሬድ ሀለውስ እግል ከደማት ዓፍየት ዕንታት ወለሳዋ መትመዳድ እግል ሽቁል እት ሐንቴ ለትብል ስቅራት ዮም 21 ሰብተምበር እት እስብዳልየት ጎዳይፍ አህምየት መርዒት ዕንታት ወዓፍየት ዕንታት ለረከዛት መሓደረት ተሀየበት ወዝያረት ገብአት። ምን ውዛረት ዓፍየት፣ ኩልየት ሕክምነ ዕሉም ዓፍየት ኦሮታ፣ መአሰሳት መነዘመት መጅልስ ቅራን ወወካይል መአሰሰት ፍሬድ ሀለውስ ለመጸው ዛኢሪን ዲበ እስብዳልየት ለልትረከብ አቅሳም ሕክምነ ዕንታት መርመራ ኮምፒተር ወፍሑሳት ነዳራት ዕንታት ዲባ በጽሐው ዲብ ወክድ እብ አንፋር ናይለ እስብዳልየት ተውዴሕ ተህየበዮም። ነፈር ወጠንያይ በርናምጅ መራቀበት ዐወር አሰይድ ሰለሙን ዘወንጌል እግል ኤሪና ዲብ ሀበየ ሐብሬ፣ ዶር ወመሻረከት ወድ አውስትራልያ ፕሮፌሰር ፍሬድ ሀለውስ ዲብ ጠወሮት ሕክምነ ዕንታት እት ኤረትርያ ዲብ ሸሬሕ፣ እት ከደማት ዓፍየት ዕንታት ስጅልት ለህሌት ደረጀት እብ ቀሎ ቀሎ ለትትርኤ ክምሰል ኢኮን ወድሐ። ሜዲካል ዳይሬክተር እስብዳልየት ጎዳይፍ ዶክተር አብርሃም ዳዊት ወምኤምራይ ሕክምነ ዕንታት አሰይድ ብእምነት ተስፋልደት እብ ጀሀቶም፣ ለእስብዳልየት ዲብ ዓም መርዒት ዓፍየት ዕንታት ለረከዘ ከደማት ክምሰል ተህይብ እት ሸርሖ፣ መትነፍዐት እብ ለትፈናተ አግቡይ ፍሑሳት እንዴ ሐልፈው ለተአትሐዜ መርዒት ክምሰል ገብእ እግሎም ሐበረው። ህቶም እንዴ አትለው፣ መቅደረት አንፋር እግል ወቀሎት እብ ደረጀት ውዛረት ተእሂል ክምሰል ንትነዘም፣ እሊ ህዬ ዲብ ሰርገል ናይላ ልትሀየብ ከደማት ተረት ክምሰል ቡ አፍሀመው። እተ መናሰበት እብ ለሀ ፍሑሳት ዕንታት ለረክበው መትነፍዐት ዲበ ሀበው ረአይ፣ ለእስብዳልየት ዲብ ዓም ሓለት ዓፍየት አግደ ህዬ ዲብ ታብዖት ዓፍየት ዕንታት ወድዩ ለህሌት ዶር ሐመደው። መናሰበት ረስምየት ዕልብ 30 ሰነት መትአሳስ መአሰሰት ፍሬድ ሀለውስ እት ዮም 20 ሰብተምበር እት አስመራ ክምሰል ገብአት ለልትዘከር ቱ። እት ምዴርየት ማይ ዐይኒ እብ መናሰበት መትአንባት ሰነት ድራሰት ሰነት 2022 ወ23 ዲበ ገብእ ህድግ በርናምጅ ደሪስ ወአድረሶት እግል አዳቀቦት ጅህድ ሕበር ምህም ክምሰልቱ መትፋቃድ ትቀደመ። ተፋሲል ናይ እሊ ከበር ፋጥና እስማዒል እግል ትቀድሙ እግልናቱ። እት ምዴርየት ማይ ዐይኒ እብ መናሰበት መትአንባት ሰነት ድራሰት 2022 2023 እተ ገብአ ህድግ፣ በርናምጅ ደሪስ ወአድረሶት እግል አደቀቦት ጅህድ ሕበር ምህም ከምቱ መትፋቀድ ትቀደማ። እተ ህድግ እብ ጀሀት ደረሳ ሙደርሲን እግል ልግበእ ለወጅቡ ዶር አደቀቦት ዕላቀት ሱላስየት፣ አሀምየት በርናምጅ ዓዳት፣ ርያደት ወዓፍየት፣ ከምሰልሁመ ለነቅሰ ወራት እግል ልትመም ህድግ ዋስዕ ገብአት ቱ። መስኡል መክተብ ተዕሊም እተ ሙዴርየት መምህር ጠዓሜ ፍትዊ ተረቱ፣ እት ፍንጌ ዋልዴን፣ ሙደርሲን ወናይ ሽቁል ሸብ ሽርከት ለሀሌት ዕላቀት እንዴ ትደቀበት፣ ፍገሪት ደረሳ እግል ወቀሎት እብ መሰባል እግል ልትከደም ትላካ። እትለ ዲበ ለህሌነ ሰነት እት እዳረት ደዋዬሕ ዑነ ዋጦት መድረሰት ቀይሕ ከውሒ ከደማት ተዕሊም ምን ሱሳይ አስክ ሳምናይ ፈስል እግል ልትአንበት ከምቱመ አብርሃ። ሙዲር ሙዴርየት ማይ ዐይኒ ሰይድ አሕመድ ዑስማን ፍሩጅ እብ ተረቱ፣ እት ደረሰ ለልትርኤ ድዑፍ እንዴ ትፈረጋ ሕሉል እግል ልትባሰር እሉ ትወሳ። እት ምዴርየት አራዕታ፣ እዳረት መሻሬዕ ዐዶታት ለትትሐመድ ክምሰልታ ሙዲርለ ምዴርየት ሐበራ። አሰይድ ሀብተአብ ገብረአብ ምስል ኤሪና ዲበ ወደየ መቃበለት፣ እተ ድዋራት ለዐለ መጋድዕ ማይ ሲቶ እግል አርሀዮት ወሕሉል ዳይም እግል ልትረከብ እሉ እበ ገብአ ጅህድ፣ እትሊ ወክድ እሊ ለበዝሐ ድዋራት መሻሬዕ ማይ ክምሰል በነ ዲቡ ወዝያድ 80 ምእታይት ምን ስካን ህዬ ማይ ሲቶ ረክብ ክምሰል ሀላ ተአመረ። እግል ባልሖት መሓግዝ ብና መሻሬዕ ማይ ሌጠ እንዴ ኢገብእ፣ ራትዕ አግቡይ መትነፍዖት ወመርዒት ምህም ክምሰልቱ ዲብ ለሐብር፣ እት ክሉ ለመሻሬዕ ማይ ለአትበነ እተን ዐዶታት ልጅነት እዳረት ክምሰል ከወነት ወፍገሪቱ ሰኔት ለገብአ ጅህድ ልሰርገል ክምሰል ሀላ ሸርሐ። አሰይድ ሀብተአብ እንዴ አትላ፣ እት ሽቢህ መዲነት ጢዖ ለዐለ ስስ መሽሮዕ ዋዝዖት ሸዐብ እበ ነስአየ መባደረት ሰለስ መርከዝ ተውዜዕ ክምሰል ወሰካቱ፣ እት አይቶስ 3 ኪሎ ሜትር ወሱቅ ዐነድር ክምሰል መደዳ፣ እት ዐዳይሎ፣ ፈሬር ወሐልሐል ለልትረከብ ብንየት ተሕትየት ማይ ለዐለ እሉ መሓግዝ ናይ መዋሲር እብ ሐዲስ ክምሰል በደለ ዲብ ሸሬሕ፣ ሸዐብ ለርእዩ ለሀላ መሰባል ሐመዳ። አሰይድ ሀብተአብ ዲብ ደንጎባ ዲብ አግዳም በሐር ናይ ለህለየ ዐዶታት መጋዴዕ እግል ባልሖት ልሻቀ ክምሰል ሀላ ዋድሐ። መተቅብለትና አክባር ቀበት ዐድ ቱ ለእግሉ ታብዖ ጸንሐኩም። ሐቆለ መትዐደይት ህዬ እብ አክባር ካርጅ እግል ንምጸኩም ቱ። እስራኤል ምስል ልብናን ዲባ ላትካሕድ ማያይ ሕዱድ እግል ቲደዩ ስትትት ለህሌት ተዕዲን ጋዝ ጠቢዐት እግል ክልኢተን ለድወል ዲብ ሸፍ ሐዲስ እግል ልሽመመን ክምሰል ቀድር ለሐበረ ሕዝብላህ ሐዘራ። እስራኤል ዲባ ዲብ ምፍጋር ጸሓይ ምግባይ በሐር ላልአትራክብ ላልአትካሕድ ድዋራት ሐዲስ ፊራሮ ተዕዲን እግል ተአንብት ለትጠባጠብ ክምሰል ህሌት ለሸርሐት ሐረከት፣ እሊ ስታት እሊ ክምሰል ኢተአመሽሽ ምኑ ሕዝርት ህሌት። ርኢስ ሉብናን ሚሸል ዖን እብ ተረቱ፣ እስራኤል እባ ቃድየት ለአትባጽሐት እትፋቅየት ከይዳ ክምሰል ህሌት ዲብ ሸሬሕ፣ እት ፍንጌ ክልኢተን ለድወል ለዐለ ፍንጌር ዲብ ብዕድ እትጃህ እግል ኢሊጊስ ፈርሀቱ ሸርሐ። እሊ ክእነ ዲብ እንቱ፣ ልብናን እግል እስራኤል ወድዩ ለህሌት ተዕዲን ጋዝ እግል ዐንቀፎት ምስዳር ምን ነሲ፣ ዐውል ቃሊ እግል ትድፋዕ ዲቡ ክምሰልተ ወዚር ድፋዕ እስራኤል ቤኒ ጋንቴዝ ሐበራ። ምን ሐረስ እሊ ክልኢተን ለድወል ዲብ ሸፍ ሐዲስ እግል ኢልእተያ ብዝሓም ጅሃት ፈርሀቶም ሸርሖ ህለው። እግለ በአርዛቅ ጠቢዐት ርዙቅ ላቱ ድዋራት ዲብ ክልኢተን ለድወል እግል ልትመቃረሕ ገብእ ለዐለ ጅህድ ዲፕሎማሲ ፍገሪት ክምሰል ኢትረከበት ምኑ ልሸራሕ። ግዋረ ላተን ድወል እስራኤል ወልብናን እት ሰነት 2006 ዲብ ሸፍ ዐስከሪ ክምሰል አተያ ናይለ ወክድ ለህይ ተቃሪር ለአፍህም። ቅያስ መትባዳል ተጃረት ቻይና ወኢራን ክምሰል ምን ደዓም ዲብ ልትመጣወር እትለ ሰነት እለ እብ 19 ምእታይት ዐቦት ክምሰል አርአ ተቃሪር ሐበረው። እብ አሳስለ ተቃሪር ክልኢተን ለድወል ምን መርሕ ጃንዋሪ እስክ ወርሕ ኦገስት ናይለ ሰነት እለ ሌጣ ዝያድ 11 ቢልዮን ዶላር ለባጽሕ መትባዳል ተጃረት ክምሰል ወደያ ተአመረ። ቻይና ቅያስ ናይላ ምን ኢራን ለተአትዩ እብ 14 ምእታይት፣ እስክ ኢራን ለትነዲ ህዬ እብ 24 ምእታይት ክምሰል ዜዳ ዲብ ተቅሪራ ሽርሕ ሀላ። ለመትባዳል ክልኢተን ለድወል ዲብ መጃል ብትሮል ለወድያሁ ወራታት ተጃረት ክምሰል ኢሸምል ተሐበረ። ዕላቀት ቻይና ወኢራን ዲብ መጃላት እቅትሳድ ወዲፕሎማስየት እት ለትፈናተ አውካድ ዲብ ትደቀብ መጽእ ክምሰል ህሌት ተቃሪር ለሐብሮ። ብሪጣንያ እግል ዩክረይን ለተህይበ ሰዳይት ዐስከርየት ክምሰል ተአዘይዳ፣ ሐዳስ ርኢሰት ውዘራእ ብሪጣንያ ሊዝ ትራስ ሐበረት። ለርኢሰት ውዘራእ ብሪጣንያ እግል ዩክረይን ዝያድ 2.6 ቢልዮን ዶላር ለዐውሉ ወሱቅ አስልሐት እግል ትልአክ ክምሰልቱ ዲብ ዮም 20 ሰብተምበር ሸርሐት። ለሰዳይት ለጠወረ ንዛም ሰዋሪክ፣ ንዛም ሕገ ሰዋሪክ ወብዕድ አስልሐት ክምሰል ሸምል ርኢሰት ውዘራእ ትራስ አፍሀመት። እሊ ትልም ፈዓሊ ገብአ ምን ገብእ፣ ብሪጣንያ ደርብ አሜሪካ እግል ዩክረይን ለዐቤት ሰዳይት ዐስከርየት ለነድአት ደውለት እግል ትግባእ ቱ። አሜሪካ ዲብ እለ ሰነት እለ እግል ዩክረይን ዝያድ 13 ቢልዮን ዶላር ለዐውሉ ሰዳይት ዐስከርየት ወአምን ክምሰል ወዴት ተቃሪር ለአፍህም። ምናተ ድወል ምውዳቅ ጸሓይ ወድያሀ ለህለያ ሰዳይት ሐርብ ዩክሬን እት አትራያም ወከሳይሩ እት ወሰኮት ምን ኢገብእ፣ ብዕድ ፋኢዳት ክምሰል አለቡ መሐልሊን ዐስከርየት ሸርሖ። አግደ አስባብ ሐርብ ዩክሬን መትአታታይ ድወል ምውዳቅ ጸሓይ ክምሰልቱመ ልሸሬሕ ጻንሕ ቱ። ከገድም ሓይሳም ወሓይሳት መታቅብላትና ናይ እለ ሳዐት አክባር እንዴ ነአተምም፣ አርእስ አክባር እግል ንድገም እግልኩም። ዮም እበ ገብአ ናይ ላቦራቶሪ ፍሑሳት ክልኦት መዋጥን ኮሮና ቫይረስ ክም ጸንሐቶም ተሐበራ። ዮም 21 ሰብተምበር ዲብ አስመራ ሆቴል አስመራ ፓላስ ወራታት አደቀቦት ፈርያት ድንሽ ለከስስ ወዕላ ገብአ። ዲብ እስብዳልየት ዐዲ ቀይሕ ለአትባና ዘበናይ መሻቀይ ወአድውየት ከደማት ካፊ ክምሰል አድመና ትሸርሐ። እስራኤል ምስል ልብናን ዲብ ሸፍ ሐዲስ እግል ኢትቴ ልትፈረህ ሀላ። ቅያስ መትባዳል ተጃረት ቻይና ወኢራን ዐቦት አርአ። ብሪጣንያ እግል ዩክሬን ለተህይበ ሰዳይት ዐስከርየት ክምሰል ተአዘይዳ ሐበረት። ከግድም ሓይሳም ወሓይሳት መታቅብላትና ለእግል ዮም ምሴት ዱሉይ ዐለ አክባር ዲብ እላ እትሙማም ህሌና። አዜ ምስል ለተሌ በራምጃትና ምሴት በኪተት እተምነ እግልኩም።